ສະຫວັດດີພີ່ນ້ອງທຸກຄົນທຸກທ່ານທີ່ເຂົ້າມາຮັບຊົມຮັບຟັງແນວທາງຈ້າ. ມາພົບກັບແນວທາງຫຸ້ນຮັ່ງເສັງລອບເຊົ້າລອບບ່າຍຂອງເຮົາຈ້າ. ແນວທາງວັນທີ 10 ຈ້າ ວັນພຸດເນາະ ວັນພຸດວັນທີ 10 ເດືອນ 12 ຈ້າ ເດືອນທັນວາຈ້າ 2568 ຈ້າ. ມາພົບກັບແນວທາງຂອງແອດຈອຍຕາມເຄີຍຈ້າ. ສຳລັບແນວທາງຂອງວັນທີ 9 ຈ້າ ສະຫຼຸບຜົນຂອງວັນທີ 9 ກັນກ່ອນຈ້າ ກ່ອນຊິຮັບຊົມແນວທາງວັນທີ 10 ເນາະ. ຮັ່ງເສັງລອບເຊົ້າຈ້າ ແນວທາງໃຫ້ເດັ່ນ 5 ກັບ 4 ວິ່ງຮູດຈ້າ. ຜົນຂອງລອບເຊົ້າ 994 ລ່າງ 424 ບົນ 4 ລ່າງ ລອບເຊົ້າຈັບຄູ່ພາດໄປທັງບົນທັງລ່າງເລີຍເນາະ. ໂອ້ໂຫ ໜ້າເສຍດາຍເນາະ ມາຄົບຢ່າງ 42 ກໍຄືຄູ່ເດັ່ນ ເບິ່ງເຊົ້າກັບບ່າຍ 42 24 ບໍ່ໄດ້ຈັບເດ້ ຈັບໃຫ້ແຕ່ 52 52 25 ນີ້ຄືຈັບເບິດເລີຍ 34 ເບິ່ງ 34 43 ກໍຈັບແຕ່ 42 24 ເຊົ້າບ່າຍນີ້ບໍ່ໄດ້ຈັບເລີຍ ມາຄູ່ເດັ່ນເລີຍ 42 ເນາະ. ເດັ່ນ 4 ຮູດ 4 ຂອງເຮົາມາເດ້ງໆ ຈ້າ. ສຳລັບລອບເຊົ້າຈ້າ 9442 ຈ້າ. ໃສ່ວິ່ງສະດຸດນຳ ໄປວິ່ງໄປລຸ້ນເດ້ງໆ ກັນເລີຍທີດຽວ ໜ້າເສຍດາຍ. 59 ກໍບໍ່ໄດ້ຈັບ 49 49 42 ມີຄົບແຕ່ບໍ່ໄດ້ຈັບ. ເບິ່ງລອບບ່າຍນີ້ 39 ຈັບ 29 ກໍຈັບ ແຕ່ລອບເຊົ້ານີ້ 49 ກໍບໍ່ໄດ້ຈັບ 59 ກໍບໍ່ໄດ້ຈັບ ຄູ່ເດັ່ນຍັງບໍ່ໄດ້ຈັບ 42 ໂອ້ໂຫ ມາເຕັມໆເລີຍ. ສຳລັບລອບບ່າຍ 3 ກັບ 2 ວິ່ງຮູດຈ້າ. ຜົນຂອງລອບບ່າຍ 423 ລ່າງ 13 ສຳລັບ 13 ນີ້ໂຕເກົ່າ ມື້ນີ້ບໍ່ໄດ້ຈັບໂຕເກົ່າ ເບິ່ງ ມາໂຕເກົ່າ 13 51 ຈັບ 41 ຈັບ. ສຳລັບລອບບ່າຍ 21 ບໍ່ຈັບ 13 ໂຕເກົ່າກໍບໍ່ໄດ້ຈັບ ມາໂຕເກົ່າລ່າງ 13 ເດັ່ນ 3 ມາຈ້າ. ສຳລັບລ່າງລອບບ່າຍ ລອບເຊົ້ານີ້ຄື 423 ຄູ່ເດັ່ນຂອງເຮົາມາໄດ້ຕົງໆຈ້າ 23 ໂອ້ໂຫ ຄູ່ເດັ່ນ ເດັ່ນ 2 ຮູດ 2 ຂອງເຮົາມາຈ້າ ເດັ່ນ 3 ຮູດ 3 ມາເດ້ງໆ ຈ້າ. ສຳລັບ 4423 ນີ້ ສາມໂຕບົນເນາະ ເດັ່ນ 4 ຢູ່ຫຼັກຮ້ອຍຈ້າ 423 ສາມໂຕບົນລອບບ່າຍ. ສຳລັບຮັ່ງເສັງຂອງວັນທີ 9 ປັງອີກແລ້ວຈ້າ. ຕາມກັນຕໍ່ຂອງວັນທີ 10 ຈ້າ. ສຳລັບແນວທາງວັນທີ 10 ຂອງເຮົາມື້ນີ້ ແນວທາງຊິມາໃຫ້ຕາມສູດຫຼືບໍ່ ອັນນີ້ກະລໍລຸ້ນເນາະຈ້າ. ແນວທາງມື້ນີ້ລອບເຊົ້າໃຫ້ເດັ່ນ 8 ກັບ 7 ວິ່ງຮູດຈ້າ. ຈັບຄູ່ເດັ່ນ 8 9 84 82 81 83 79 74 72 71 73. ສຳລັບລອບບ່າຍຈະໃຫ້ເດັ່ນ 3 ກັບ 2 ວິ່ງຮູດຈ້າ 3 ລອບບ່າຍ ໂຕເກົ່າເນາະ ລອບບ່າຍ 39 34 38 37 32. ສຳລັບ 31 ສອງມື້ຊ້ອນແລ້ວເນາະ ມີຢູ່ເດີຈ້າ 21 31 ແຕ່ສອງມື້ຊ້ອນລະ 29 24 28 27 21 ຈ້າ. ສຳລັບແນວທາງຂອງເຮົາຈະໂຕເນັ້ນ ເນັ້ນ 29 ກັບ 21 38 34 79 74 84 82. ສຳລັບແນວທາງຮັ່ງເສັງຂອງເຮົາມື້ນີ້ກໍຄ່ອຍມາປັງໆ ເດ້ງໆ ເຕັມໆ. ເຊົ້າບ່າຍບົນລ່າງອີກລະຄ່ະເນາະ. ປຽບທຽບກັນເບິ່ງໄດ້ຈ້າ ສຳລັບແນວທາງຈະເປັນພຽງແຄ່ສູດການຄຳນວນ ຈະມີເຂົ້າແລ້ວກະມີຫຼຸດເນາະ ຈະວິເຄາະກັນອີກທີໜຶ່ງລະຄ່ະເນາະ. ມີໂຕມັກຄ່ອຍຕາມ ຈະບໍ່ມີໂຕມັກສາມາດປ່ອຍຜ່ານໄດ້ຈ້າ. ສຳລັບພີ່ນ້ອງທີ່ເຂົ້າມາຮັບຊົມຮັບຟັງແນວທາງໃໝ່ໆ ກະຝາກກົດຕິດຕາມ ຝາກກົດໄລ ກົດກະດິ່ງໄວ້ດ້ວຍລະຄ່ະເນາະ ເພື່ອຊິໄດ້ບໍ່ພາດແນວທາງທີ່ລົງໃຫ້ເນາະຈ້າ. ແນວທາງດີໆມີໃຫ້ກັນໄດ້ທຸກວັນຈ້າ. ແນວທາງທີ່ແອດຈອຍລົງໃຫ້ກະມີຫຼາຍແນວທາງ ຈະຫຸ້ນນິເຄອິ ຫຸ້ນຮັງເສັງ ຫຸ້ນຈີນ ຫຸ້ນດາວໂຈນ ຈະຮ່ານອຍ ລາວພັດທະນາ ລັດຖະບານໄທກະມີໃຫ້ເຊັ່ນດຽວກັນຈ້າ. ຄລິບນີ້ຝາກໄວ້ພຽງສ່ຳນີ້ ຈະໄວ້ເຈີກັນໃໝ່ຄລິບໜ້າຈ້າ. ໂຊກດີກັນທຸກຄົນທຸກທ່ານຈ້າ.